ଯିବାକେ ପଡବା। ହେଲେ ଇଟା କାଁ ଯୁଗ ଜାଣିଛୁ ତ? ବାବୁ। ହଁ, ହଁ। ହେତ୍କି ଏନ୍ତି ଏଡ଼େ ଏଡ଼େ ଖଣ୍ଡା ଘୁତି। ଠିକ୍ କହୁଛୁ ବାବୁ, ଇଟା ହଉଛେ କଳି ଯୁଗ। ତାର ଅର୍ଥ ହେଲା କେନା? କାଣା? କଳି ଯେ ଯୁଗ। ଯୁଗ। ତାର ନାଁ ହେଲା କଳି ଯୁଗ। କଳି ଯୁଗ। ବାବୁ, କଳିକେ ଯୁଗି ଯେ ଚଲବୁ ବୋଲେ ଦୁଇ ଚାରି ଦିନ ଅଧିକା ବଞ୍ଚିବୁ। ବଞ୍ଚିବୁ। ନା ହେଲେ କେନା ହେବା? କେନ୍ ଜାଲେ ପଡବୁ? ଇ ଜାଲେ। ଇ ଜାଲେ? ହଁ। ଇ ଜାଲେ, ଆରେ, ଇ ଜାଲେ ପଡଲେ ନାଇଁ ବଞ୍ଚୁ। ନାଇଁ ବଞ୍ଚୁ। ଆରେ, ଇ ଜାଲେ ଯଦି ପଡଲୁ ବୋଲେ, ଆମର ଇନେ କେତେ କେତେ ଜାଲ ଅଛନ୍। ସବୁ ଯାକ ଜାଲ। ଆରେ, ଇ ଜାଲେ ପଡଲେ ତୋତେ କ୍ଷମା ଅଛି ରେ ବାବୁ। ଦଣ୍ଡିବା ଶକ୍ତି ଯାର ଥାଇ, ହଁ। ଆର୍ ସେ ପୁଣି କ୍ଷମା କରେ ବାବୁ। ଇ ଜାଲେ ପଡଲେ ତୁଇ ବଞ୍ଚି ଯିବୁ। ହଁ, ତେଣୁକରି ବାବୁ, ଏଇଟା ହଉଛେ କଳି ଯୁଗ। କଳିକେ ଯୁଗେ ଯୁଗେ ଚଲବାକେ ପଡବା। ତେଣୁକରି କଳି ଯୁଗର ଭଜନଟେ ଗାମା। ଆଚ୍ଛା, ଆଚ୍ଛା। ଆଜ୍ଞା, ଗୋଟେ ପ୍ରଶ୍ନଟେ କରିଛନ୍, କୃଷ୍ଣ ଭଗବାନକୁ କାହିଁକି ଶବର ମାରିଦେଲା? ମାରିଦେଲା। ବାବୁରେ, ହଁ। ସେ ବତରା ବତରା ଟିକେ ଯିବାକେ ପଡବା। ଆଚ୍ଛା। ଯାହା ଜାଣିଥିବା କହେମା ଆଜ୍ଞା ମାନେ। ବାବୁରେ, ଯାହା କରୁଛୁ ଲେଖା ହେଉଛେ। ଆଜ୍ଞାଙ୍କର ଆନ୍ସର ସହିତ, ହଁ। କଳି ଯୁଗର ଭଜନଟେ ଗାମା। ଗାମା। ଆଜ୍ଞାଙ୍କର ଭଜନ, ଆଜ୍ଞାଙ୍କର ଉତ୍ତର ବି ଆସବା, ଆର୍ ଭଜନ ବି ଆସବା ବାବୁ। ସମାନ ଯିବା। ବାବୁରେ, କେନ୍ତା ବତରେ? ଯାହା କରୁଛୁ ଲେଖା ହେଉଛି ରେ, ଦିନେ ଦେଖିବେ ଲୋକେ। ବାବୁରେ, ଯାହା ଯାହା କରୁଛୁ ଲେଖା ହେଉଛେ, ଯାହା ଭାବୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। କିଏ ଲେଖୁଛେ? ଆଜ୍ଞା ମାନେ, ଆମେ ଯାହା ବି କରୁଛୁଁ, ଟିକେ ବାବୁରେ, ଗୁପ୍ତ ଭାବରେ କାମ କଲେ ବି, ଆଚ୍ଛା। ଭଗବାନ ତାଙ୍କର କମ୍ପ୍ୟୁଟରରେ ଫିଡିଂ କରି ଲେଖୁଛନ୍ ଆଜ୍ଞା। ଲେଖୁଛନ୍। ସେଟା ଦିନେ ଦେଖିବେ ଲୋକେ। ବାବୁରେ, ଯାହା କରୁଛୁ ଲେଖା ହେଉଛେ ରେ। ଆଚ୍ଛା, ଆଚ୍ଛା। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ବାବୁରେ, ଏ ପଛେ ଭାବୁଥିବୁ ବସି ଖଟରେ। କୃଷ୍ଣ ଭଗବାନ ଯେନ୍ତା ଦ୍ୱାପର ଯୁଗରେ ଶିଆଳି ଲତା ତଳରେ ବୁଲୁଛନ୍। ବୁଲୁଛନ୍। ବୁଲିକିରି ଭାବୁଛନ୍। ଭାବୁଛନ୍। ଭାବୁଛନ୍, କେନା ଭାବୁଥିଲେ? ବାବୁରେ, ତାଙ୍କର ପୂର୍ବ ଜନ୍ମର ସ୍ମରଣ କଥା କରୁଥିଲେ, ସ୍ମରଣ କରୁଥିଲେ। ସେନ୍ତା ଏ ସମୟରେ ଆର୍ କିଛି ନାଇଁ ଥିବା ଆଜ୍ଞା ଭାବଲା ବେଲକେ। ବାବୁରେ, ଯାହା କରୁଛୁ ଲେଖା ହେଉଛି ରେ, ଦିନେ ଦେଖିବେ ଲୋକେ। ଏ ପଛେ ଭାବୁଥିବୁ ବସି ଖଟେ, ଏ ପଛେ ଭାବୁଥିବୁ ବସି ଖଟେ ରେ, ଦିନେ ଦେଖିବେ ଲୋକେ। ଯାହା ତୁଇ କରୁଛୁ, ତୋର ଲାଗି କରୁଛୁ ରେ, ତୋର ଲାଗି କରୁଛୁ କି, ତୋର ଲାଗି କରୁଛୁ। ଯାହା ତୁଇ କରୁଛୁ, ତୋର ଲାଗି କରୁଛୁ ରେ, ତୋର ଲାଗି କରୁଛୁ କି, ତୋର ଲାଗି କରୁଛୁ। ଆମେ ଯାହା ବି କରୁଛୁ ଆଜ୍ଞା ମାନେ, ଇଟା ମୋର୍ କୁଟୁମ୍ବ ଲାଗି କମଉଛେଁ, ଇଟା ମୋର୍ ବାପା ଲାଗି କମଉଛେଁ, ଇଟା ମୋର୍ ମା ଲାଗି କରୁଛେଁ, ଇଟା ମୋର୍ ପୁଅ ଝିଅ ଲାଗି କରୁଛେଁ, ନା, ଏଟା ନିଜର କର୍ମ ହିଁ ନିଜେ ଆମେ କରୁଛୁଁ ଆଜ୍ଞା। କେହି କାହାର ଲାଗି କିଛି କରି ନାଇଁ ପାରେ। ବାବୁରେ, ତ ତେଣୁକରି ଯାହା ତୁଇ କରୁଛୁ, ତୋର ଲାଗି କରୁଛୁ ରେ, ଏ ତୋର ଲାଗି କରୁଛୁ, ଏ ତୋର ଲାଗି କରୁଛୁ। ଏ ଦୋଷ ନାଇଁ ଦେବୁ କାହାକେ ରେ, ଦୋଷ ନାଇଁ ଦେବୁ କାହାକେ ରେ। ଯାହା କରୁଛୁ ଯାହା ହେଉଛେ, ଯାହା କରୁଛୁ ଯାହା ହେଉଛେ। ଏ ପଛେ ଭାବୁଥିବୁ ବସି ଖଟେ ରେ, ଏ ପଛେ ଭାବୁଥିବୁ ବସି ଖଟେ ରେ, ଦିନେ, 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 ଦିନେ ଲୋକେ। ବାବରେ, ସନ୍ଥ କବି ଭୀମ ଭୋଇ ତାଙ୍କର ବ୍ରହ୍ମ ନିରୂପଣରେ ଗୋଟେ ପଦ ଲେଖିଛନ୍। କାଁ ଲେଖିଲେ? ବାବରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ବାବରେ, ଆମର ଆଜ୍ଞା ମାନେ, ଆମର ବାପା ମା ମାନେ, ବାବରେ, ଆମକୁ କିଛି କିଛି ପୁରସ୍କାର କରୁଛନ୍, ଭଗବାନ ତାଙ୍କର ସଦା ମଙ୍ଗଳମୟ କରନ୍ତୁ ବରଦାନ ଦେଖବା। 10, 20, 50 ଟଙ୍କା ବିନିମୟରେ ତାଙ୍କୁ କୋଟି ଟଙ୍କା ମିଲୁ ବରଦାନ ଦେଖବା। ତାଙ୍କର ଉତ୍ତରୋତ୍ତର ଉନ୍ନତି ହେଉ ବରଦାନ ଦେଖବା। ତାଙ୍କର ଚଲାପଥରେ କୁସୁମ ବୃଷ୍ଟି ହେଉ ବରଦାନ ଦେଖବା। ଆଉ ଥରେ ଆନନ୍ଦ ଦେଖବା। ବାବରେ, ସନ୍ଥ କବି ଭୀମ ଭୋଇ ଲେଖିଲେ, ବାବରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଆର୍ ଭଜିଲେ କି ହେବ, ତେଜି ନ ପାରିଲେ ସବୁ ଅକାରଣ ଯିବ। ଯିବ। ଆମେ ସକାଳ ପାତ ଭୁଗା ଭୁଗା ଗୀତ ଗାଇଲେ କାଣା ହେବା ଆଜ୍ଞା ମାନେ? ଟିକେ ବୁଝେଇ ପାରିଲେ ତ? ଆଜ୍ଞା ମାନେ ଲାଖ ଟଙ୍କା ଝୁମର ଛାଡ଼ିକିରି ଆସିଛନ୍। ବାବୁରେ, ଇକାନେ ଶୁନିକିରି ଇକାନେ ଗଲା ଲାଭ କାଣା ଅଛି ଆଜ୍ଞା ମାନେ? ଟିକେ ବୁଝି ପାରିଲେ ତ? ହେଲେ ଆମର କର୍ତ୍ତବ୍ୟ ହଉଛି ଆମେ ବୁଝାବାର ଲାଗି ବାବୁ। ହେଲେ ଗୁଟେ କଥା କାଣା ହେଇଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖିବେ ଲୋକେ। ତାର ଅର୍ଥ କାଣା ଆଜ୍ଞା ମାନେ? ଆମେ ଯାହା ବି କରୁଛୁ ଆଜ୍ଞା ମାନେ, ଯେତେ ଲୁକି ଲୁକିକି କାମ କଲେ ବି, ସେଟା ସବୁ ଯାକ ଭଗବାନ ଦେଖୁଛନ୍ ଆଜ୍ଞା ମାନେ, ଭଗବାନ ଜାଣୁଛନ୍ ଆଜ୍ଞା ମାନେ। ଆପଣ ମାନେ ସମସ୍ତେ ପାଠ ପଢିଛନ୍, ବାବୁରେ ମଧୁସୂଦନ ରାଓ ଲେଖିଛନ୍ ଗୁଟେ କାଁ ବୋଲି, କାଁ ବୋଲି ଲେଖିଛନ୍, ଗୁଟେ ବହିରେ ଲେଖିଛନ୍, ବାବୁରେ ଛବିଳ ମଧୁ ବର୍ଣ୍ଣବୋଧ, ଆପଣ ମାନେ ସମସ୍ତେ ପଢିଛନ୍। ସେ ଜାଗାରେ ଗୁଟେ ପଦ ଲେଖା ହେଇଛେ, ଯାହା ମୁଁ କରଇ, ଯାହା ମୁଁ କହଇ, ଯାହା ମୁଁ ଚିନ୍ତଇ ମନେ, ଜଗତର କର୍ତ୍ତା ପରମ ଈଶ୍ୱର ଜାଣୁଛନ୍ତି ପ୍ରତିକ୍ଷଣେ। ଆମେ ଯାହା ଯେତେ ଲୁକି ଲୁକି କାମ କଲେ ବି, ଯେତେ ବୁଡ଼ିକିରି ପାନି ପିଇଲେ ବି, ସେଟା ବି ଭଗବାନ ଦେଖୁଛନ୍। ତ ତେଣୁକରି ବାବୁରେ ଯାହା କରୁଛୁ, ଲେଖା ହେଉଛେ ରେ ଦିନେ ଦେଖିବେ ଲୋକେ। ବାବୁରେ ଯଦି ପାଞ୍ଚଟା ପିଲା ମୋର ଛୁଆ ମାନେ, ବାଳକ ମାନେ ଆଜିକାଲି ପାଠ ପଢି ଯାଉଛନ୍। ଯଦି 10ଟା ପିଲା ପାଠ ପଢି ଯାଉଛନ୍ ଆଜ୍ଞା ମାନେ, ଯଦି ସେଥିରୁ ପାଞ୍ଚଟା ପିଲା ସଚ୍ଚୋଟ ଭାବେ ପାଠ ପଢିକିରି ଆସୁଛନ୍, ଆର୍ ପାଞ୍ଚଟା ପିଲା ଠକି ପଡିକିରି ବାବୁରେ, ଏ ବାହାର ବାହାର ବୁଲି ବୁଲାକିରି, ଜଙ୍ଗଲ ଜୁଙ୍ଗଲା ବୁଲି ବୁଲାକିରି, ଠିକ୍ 4 ବଜେ ଆଉଛନ୍, ବାପା ମାକେ ଠକୁଛନ୍। ହେଟା ବି ଦିନେ ଦେଖିବେ ଲୋକେ। ଆଜ୍ଞା ମାନେ, ଆମେ ବାପା ମାକେ ସିନେ ଠକି ଦେମା। ହେଲେ ଉପର ବାଲାକେ ଠକି ପାରମା? ହେଟା ବି ଦିନେ ଦେଖିବେ ଲୋକେ। କେତେବେଲକେ ଦେଖିବେ? ଯେତେବେଲକେ ଯେନ୍ ପାଞ୍ଚଟା ପିଲା ସଚ୍ଚୋଟ ପିଲା, କିଏ ଏସଡିଓ ହେବା, କିଏ ବିଡିଓ ହେବା, କିଏ କଲେକ୍ଟର ହେବା। ବାବୁରେ, ଆର୍ ଯେନ୍ ପାଞ୍ଚଟା ପିଲା ଠକିଥିବେ, କାଣା ହେବେ? ତୋର ଲେଖେନ୍ ଢୁଲ ବଜାବେ। ତୋର ଲେଖେନ୍ ଢୁଲ ବଜାଲେ ହେତ୍କି ବି କମାନି ନାଇଁ କରିପାର, 2500 ଟଙ୍କା ପାବୁ। ହାଁ? ହେତ୍କି ଦିନକୁ କମାନି କରିପାରବେ? ହେଟା ବି ନାଇଁ ପାର। ତ ହେଟା ବି ଦିନେ ଦେଖିବେ ଲୋକେ, ଯାହା କରୁଛୁ ଲେଖା ହଉଛି ରେ ଦିନେ ଦେଖିବେ ଲୋକେ। ପଛେ ଭାବୁଥିବୁ ବସି ଖଟରେ ଦିନେ ଦେଖିବେ। ତ ତେଣୁକରି ବାବୁରେ, ତ ଯାହା ଆମେ କରୁଛୁ ଆଜ୍ଞା ମାନେ, ଲୁକିକିରି ଯେତେ ବି କାମ କରୁଛୁ, ପର ଅପଚିନ୍ତା, ପର ଅହଙ୍କାର, ଇଟା କେତେବେଳେ କାହାକେ ନାଇଁ କରବେ ଆଜ୍ଞା ମାନେ। ଆରେ ଭଗବାନ ଦିନେ ଲୁକିକିରି କାମ କରିଥିଲେ। ଯେନ୍ ଆଜ୍ଞା ମତେ ପ୍ରଶ୍ନ ଗୋଟେ କରିଛନ୍, ବାବୁରେ, ସେ ତାର ଉତ୍ତର ଆମେ ବି କହିଦେମା ବର୍ତ୍ତମାନ। ଆରେ ଭଗବାନ ଦିନେ ଲୁକିକିରି କାମ କରିଥିଲେ ଯେ ଭଗବାନକୁ ବି ନିସ୍ତାର ନାଇଁ ମିଲଲା। ବାବୁରେ, କେନ୍ ଭଗବାନ କାମ କରିଥିଲେ? ବାବୁରେ, ଆରେ ଲୁକି ଲୁକି କରି ମରିଥିଲେ ନା, ଆର୍ କିଷ୍କିନ୍ଧ୍ୟା ବାଲି ରାଜା ରେ ବାବୁ, କିଷ୍କିନ୍ଧ୍ୟା ବାଲି ରାଜା। ଲୁକି ଲୁକି କରି ମରିଥିଲେ ନା, କିଷ୍କିନ୍ଧ୍ୟା ବାଲି ରାଜା ରେ ବାବୁ, କିଷ୍କିନ୍ଧ୍ୟା ବାଲି ରାଜା। ଲୁକି ଲୁକି କରି ମରିଥିଲେ ନା, କିଷ୍କିନ୍ଧ୍ୟା ବାଲି ରାଜା ରେ ବାବୁ, କିଷ୍କିନ୍ଧ୍ୟା ବାଲି ରାଜା। ବାବରେ, ତ୍ରେତୟା ଯୁଗର ଘଟଣା। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟାର ବାଲି ରାଜାକେ। ବାବରେ, କିଷ୍କିନ୍ଧ୍ୟାର ରାଜା ହଉଛନ୍ତି ବାଲି ରାଜା। ଆଚ୍ଛା। ବାଲି ଏବଂ ସୁଗ୍ରୀବ ଦୁଇ ଭାଇ। ଦୁଇ ଭାଇ। ଇମାନେ ଆଜ୍ଞା ଭାଇକେ ଭାଇ ମାରଗାଲି ହଉଥିଲେ। ହଉଛନ୍। ବାବରେ, ଏଇ ସମୟରେ କାଁ ହେଲା? କାଁ ହେଲା? ବାବରେ, ସୁଗ୍ରୀବଙ୍କର ମିତ୍ର ହଉଛନ୍ତି କିଏ? କିଏ? ବାବରେ, ରାମଚନ୍ଦ୍ର ଭଗବାନ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବରେ, ବାଲି ଏବଂ ସୁଗ୍ରୀବ ଯେତେବେଳେ ଦୁଇ ଭାଇ ଭାଇକେ ଭାଇ ମାରଗାଲି ହଉଛନ୍, ଏନ୍ତା ବତରେ ରାମଚନ୍ଦ୍ର ଭଗବାନ ଗଲେ, ଆଜ୍ଞା, କିଷ୍କିନ୍ଧ୍ୟାର ସିଂହଦ୍ୱାରରେ ମହାନିମ୍ବ ବୃକ୍ଷ ଥିଲା। ବାସ୍, ବାସ୍। ସେ ମହାନିମ୍ବ ବୃକ୍ଷ କିଏ ଜଗେଇଥିଲା? କିଏ? ବାବରେ, ମହାନିମ୍ବ ବୃକ୍ଷକେ ଜଗେଇଥିଲା କିଏ? କିଏ? ବାବରେ, ବାଲି ମହାରାଜା। ଆଚ୍ଛା, ଆଚ୍ଛା। ତ ଏଇ ସମୟରେ ରାମଚନ୍ଦ୍ର ଯେତେବେଳେ ଯାଇଛନ୍, ହଁ, ବାବରେ, ସେ କିଷ୍କିନ୍ଧ୍ୟାର ସିଂହଦ୍ୱାରରେ, ବାବରେ, କାଣା ହେଇଛେ? ସେ ମହାନିମ୍ବ ବୃକ୍ଷ ଯେନ୍ ଅଛେ, ମହାନିମ୍ବ ବୃକ୍ଷର ଉହାରରେ ଥାଇକିରି, ଲୁକିକିରି ଥାଇକିରି, ଯେତେବେଳେ ଶରବିଦ୍ଧ କରିଦେଲେ ବାଲି ରାଜାକେ, ବାବରେ, ଶରବିଦ୍ଧ ପରୀକ୍ଷା କରିଦେଲେ ବାଲି ରାଜାକେ। ଆଚ୍ଛା। ବାବୁରେ, ତ ବାଲି ରାଜା କାଁ ବଏଲା? କାଁ ବଏଲା? ହେ ଭଗବାନ। ହଁ। ତାପରେ ମହାପୁରୁଷ ହୋ, ହଁ। ତାପରେ ରାମଚନ୍ଦ୍ର ହୋ, ହଁ। ତାପରେ ପ୍ରହ୍ଲାଦ ପୁରୁଷ ହୋ, ହଁ। ମତେ ଲୁକିକରି ତମେ ମାରିଦେଲ। ବେଶ, ବେଶ। ମତେ ଯେନ୍ତା ଲୁକିକରି ମାରିଛ ପ୍ରଭୁ, ହଁ। ତମକୁ ବି ଜଣେ ହେନ୍ତା ଲୁକିକରି ମାରବା। ଆଚ୍ଛା। ସେମାନେ କହିଥିଲେ, ହଁ। ମାନେ ଅଭିଶାପ ଦେଇଥିଲେ, ହଁ। ତେଣୁକରି ହଁ। ବାଲିର ପୁତ୍ର ହଉଛନ୍ତି ଆଜ୍ଞା ମାନେ ଅଙ୍ଗଦ। ଅଙ୍ଗଦ। ହଁ? ହଁ। ରାମଚନ୍ଦ୍ର ଭଗବାନ ଦ୍ୱାପର ଯୁଗରେ କୃଷ୍ଣ ରୂପରେ ଜନ୍ମ ଗ୍ରହଣ କଲେ ଏବଂ ସେହି ବାଲିର ପୁତ୍ର ଅଙ୍ଗଦ, ଆଚ୍ଛା। ଦ୍ୱାପର ଯୁଗରେ ବାବରେ ଜାରା ଶବର ବୋଲେ ସଭେ ଜାଣିଛନ୍ ଆଜ୍ଞା ମାନେ। ହେଲେ ଜାରା ବୋଲନ୍ତେ ବୁଦ୍ଧ ଆଜ୍ଞା, ସେ ବୁଢ଼ା ଶବର, ହଁ। ହେଲେ ସେ ଶବର ନା କାଁ ନା? କାଁ ନା? ତାର ନାଁ ହଉଛେ ସୁମନ୍ତ ଶବର। ଆଚ୍ଛା। ଏଇ ସୁମନ୍ତ ଶବର ରୂପରେ ଜନ୍ମ ଗ୍ରହଣ କରିଥିଲେ, ହଁ। ବାଲିର ପୁତ୍ର ଅଙ୍ଗଦ। ଆଚ୍ଛା, ଆଚ୍ଛା। ବାବରେ, ହଁ। ସେ ଅଙ୍ଗଦ କାଁ କରିଛନ୍? ହଁ। ବାବରେ, ଦୈବର ଘଟସୂତ୍ର ଅଟଇ ବିଚିତ୍ର। ବିଚିତ୍ର। ସେଇ ବାବରେ କାଁ ହେଇଛେ? ହଁ। ସେ ଶବର ଯାଇଛନ୍ ମୃଗୟାକେ। ହଁ। ମୃଗ ମାରି ସେଦିନ ଯାଇଛନ୍। ଆଚ୍ଛା। ଏନ୍ତା ମାତ୍ରା କାଁ ହେଇଛେ? କାଁ ହେଇଛେ? ରାମ, ବାବରେ, କୃଷ୍ଣ ଭଗବାନ ତାଙ୍କର ଯଦୁବଂଶକେ ବିନାଶ କରିଦେଲେ ଏରକାର ବନରେ। କୃଷ୍ଣ ଭଗବାନ କେନ୍ ଜାଗାରେ? କେନ୍ ଜାଗାରେ? ଏରକାର ବନରେ ତାଙ୍କର ଯଦୁବଂଶକେ ବିନାଶ କରିଦେଲେ। ଯେତେବେଳେ ତାଙ୍କର ପୁଅ, ନାତି, କକା, ବବା ସବୁ ଏକରେ ମାରି ଦେଇଛନ୍, ଆଚ୍ଛା। ଯଦୁବଂଶକେ ବିନାଶ କରିଦେଲେ, ନିପାତ କରିଦେଲେ। ହଁ। ବାବରେ, ଆର୍ ଯାଇକରି ଶାଳିର ତା ତଳରେ ବୁଲୁଛନ୍ ଆର୍ ଭାବୁଛନ୍। ହଁ, ହଁ। ଭାବଲେ ଆର୍ କାଣା ହେବା ଆଜ୍ଞା ମାନେ? କିଛି ନାଇଁ। ସେ ସମୟରେ କାଣା ଅଛେ? କିଛି ନାଇଁ ନ। ସମୟ ନାଇଁ ନ। ଭାବଲେ ପଛେ ଭାବୁଥିବୁ ବସି କଟାଏ। ଭାବଲା ବେଲକେ ଆର୍ ସମୟ ନାଇଁ ଥାଏ। ହଁ, ବାବରେ, ନାଇଁ, ତ ତେଣୁକରି ସେ ସମୟରେ କାଣା ହେଲା? ବାବରେ, ଏଇ ସମୟରେ ଯେତେବେଳେ ଶୋଇଛନ୍ ଶିଆଳି ଲତା ତଳରେ, ଶିଆଳି ଲତାରେ ବୁଲୁଛନ୍, ହଁ। ଆର୍ ଭାବୁଛନ୍, ଦୁଇ